መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ምንለ እት መዲነት አስመረ ለህለ ቴሌቪዝዮን ኤርትርያ፣ እግል ዮም ለትዳለ አክባር እግል ንቀድም እግልኩም ቱ። ከሰልፍ ለዐበይ ርእሱም። እት መርከዝ ክልኩል እቅሊም ጋሽ ባርካ እበ ገብአ ፈሐስ ሐምስ መዋጥኒን ኮሮና ቫይረስ ጸንሐቶም። ኩልየት ዕሉም ማይ ነፍሒ እብ ዲግሪ ወዲፕሎም 280 ደራሳይ አድሐረት። ዲብ አቅሊም ጋሽ ባርከ ምዴርየት ጋሽ ለዓል ሰለስ መድረሰት ሐዳይስ ልትበነያ ዐለያ። እትሓድ አውሮፓ ዐመልየት ፈጊር ብሪጣንያ ብኸስስ ናይ አርበዕ ምዕል ህድግ አንበተ። ማሌ ናይ ሰነት ተድሪብ ዐስከሪ ለአንበተት ኢራን ጀርበ ሚሳይል እግል ቲደ ክምሰልቱ ልትሀደግ ሀላ። እስባንያ እብ ሐማይም ኮሮና ቫይረስ አወለይት ነፈር እትሓድ አውሮፓ ክምሰል ገብአት ተሐበረ። ምነ አርእስ አክባር ተፋሲል አክባር። እተ አቅሊም ጋሽ ባርካ ዲብ ሀለ መርከዝ ክልኩል ዮም 22 ኦክቶበር እበ ገብአ ፈሐስ ሐምስ መዋጥኒን ኮሮና ቫይረስ ክም ጸንሐ ዲቦም ተአከደ። እሎም መዋጥኒን ክልኦት ዲብ መርከዝ ክልኩል አዲባረ፣ ክልኦት ዲብ መርከዝ ክልኩል ግርማይካ፣ ኦሮት ህዬ ዲብ መርከዝ ክልኩል ኦም ሐጀር ለዐለው ቶም። ክሎም ህዬ ዲበ ሐልፈ ሳምኖታት እብ ገበይ ጠለቅት ምን ሶዳን ወአቶብያ ለአቅበለው ቶም። እሊ ክእነ ዲብ እንቱ፣ ለቫይረስ እንደ ጸንሐቶም፣ እት እስብዳልያት አቅሊም ጋሽ ባርካ መራዐየት ዓፍየት ገብእ እሎም ለጸንሐ ሰለስ መዋጥኒን እንደ ሐየው አስክ አብያቶም ትሳርሐው። እብ አሳስ እሊ፣ ዲብ ኤሪትርያ ብዝሐለ እብ ኮሮና ቫይረስ ለትጸበጠ መዋጥኒን፣ አስክ እለ ሀድል ዮም 457 ባጽሕ ሀለ። 391 ምን እሎም እበ ገብአት እሎም መራዐየት እንደ ሐየው፣ ምን እስብዳልያት ልሳርሐ እት ህለው፣ 66 ዲብ እስብዳልያት ህለው። ውዛረት ዓፍየት፣ 22 ኦክቶበር ሰነት 2020። ኩልየት ዕሉም ማይ ነፍሒ እብ ሰበብ ሽሩጣት መዳፍዐት ኮቪድ 19 ለክል ሰነት ገብእ ዐደት ረስምየት ምነ እንደ አዝመት፣ ዮም 22 ኦክቶበር ዲበ ወዴት ዐደት 219 እብ ዲግሪ ወ61 እብ ዲፕሎም እብ ዓመት 280 ደራሳይ አድሐረት። ተፋሲሉ ምን ዐሻ ዑስማን። ለአድሐረው መጃላት ዕሉም ሐያት፣ ዕሉም ኪማእያት፣ ዕሉም ኮምፒተር፣ ፈዓልየት ኮምፒተር፣ ዕልም ምድር፣ ዕልም መክተባት ወሐብሬ፣ ዕልም ስጅል ወተውሲቅ፣ ዕልም በሐር ወርዝቅ ዓሳ፣ እዳረት ርዝቅ ዓሳ፣ ዕልም ሕሳብ፣ ፊዚክስ ወእሕሳእያት ለደርሰው ቶም። ዐሚድለ ኩልየት ፕሮፌሰር ገብራይ አስገዶም ዲብ አስመዐ ከሊመት፣ ኦሮት ምን አህዳፍ መጃል ተዕሊም ኤረትርያ፣ መተንካብ እት ኖስ ለአሳሱ አምር ወቅድረት ለአጾረ መዋጥን አፍረዮት ክምሰልቱ፣ እሊ ዲብ ፍዕል እግል ልውዓል ህዬ ዲብ ኩልያት ዐድነ ክሰአት ረአስማል ዐባይ ገብእ ክም ህሌት እንዴ ሐበረ፣ ለአደሐረው እት አትመሞት ጠለባት ምጅተማዕ ዶሮም እግል ልቀድሞ አትፋቀደ። ፕሮፌሰር ገብራይ እብ ተውሳክ ኩልየት ዕሉም ማይ ነፍሒ፣ ምስል ለትፈናተ ውዛራት ወመአሰሳት ሸራከት እንዴ ወዴት ዲብ ረአስላት ወዲብ ብሑሳት ፋዬሕ፣ ንዛም ተዕሊም ምስል በራምጃት ዐቦት ወዐማር እግል ሊጊስ ጅህድ ብዙሕ ትወዴ ክምሰል ህሌት እብ ተፋሲል ሐበረ። ኩልየት ዕሉም ማይ ነፍሒ፣ ሕኩመት ኤረትርያ በክት ተዕሊም እግል ልዕበ ወልፍያሕ እበ ኤተኖቱ በራምጅ፣ እት ሰነት 2004 ዲብ ሐን መአሰሰት ቴክኖሎጂ ኤረትርያ ሸቅለ ለአንበተት እት ገብእ፣ ምን ሰነት 2008 እንደ አንበተት 3335 ደራሳይ እድሕርት ህሌት። ዲብ አቅሊም ጋሽ ባርካ ምዴርየት ጋሽ ለዓል ሰለስ መድረሰት ሐዳይስ ልትበነያ ህለያ። እለን ዲብ እዳረት ደዋይሕ ዳብሮ፣ ሐሰን ዶበ ወብሌናዮ ልትበነያ ለህለያ መዳርስ፣ መትመዳድ መዳርስ እንደ ፋይሐ፣ ሙዋጥኒን ምን ቅሩብ አሳሲ ክዳማት ተዕሊም ለረክቦ እበ እርደት እግል ትጥፋዕ እበ ፈግረ በርናምጅ ልትበነያ ለህለያ ዲብ ገብአ፣ ዲብ ደረጀት ተሚም ክምሰል በጽሐ ተሐበረ። ለመዳርስ ክል ምነንከ አርበዕ ፈስል ድራሰት፣ ኦሮት መክተብ፣ ክም ከምከመ መመቅረሐ ሽቅል ምዴርየት ጋሽ ባርካ፣ ጋሽ ለዓል አሰይድ ገብረመድህን ኪዳኔ ሸርሐ። እተ ምዴርየት ምን አወለይት እስክ ከልአይት ደረጀት 45 መድረሰት ክድመት ለህይበ ህለየ። እዳረት ደዋይሕ ፍሸይ ምራረ ምዴርየት ግንዳዕ ብን ወጌሶ ለዐምሮ ለህለው መሰል ሰኔት ሐረስቶት፣ አርዛቅ ማይ ወትርበት ናይለ ባካት እንደ ትነፍዐው እተዮም እግል ለዐቡ ከድሞ ክምሰል ህለው ሸርሐው። ህቶም እግል ኤሪና ተሀበወ ሐብሬ፣ ድዋሮም ጠላለት ሌጠ እንዴ ኢገብእ፣ ምስል ከረም አውለት አውል ዝላም ሰበት ረክብ፣ ሸትሎም ሰነት እብ ግዲደ እምበል አሰፍ ክምሰል ለአቱ ሐበረው ከህለው። ዲብ አራዲሆም ለሀለ ዕጨይ ቡን ዲብ ደረጀት ፍረ ባጽሕ ክም ሀለ እንደ ሐበረው ለረአዮም ለሀበው፣ መጥመጦሩ ፈዋክህ ወሐምሌ ክምሰል ለዐምሮ ወሰእየት ህይቦ ክምሰል ህለው ህዬ አብርሀው። ሰርጉሉ ለህለው ዐማር ጀራዲን ወረሸዶት ንዋይ መናብረት ሳብተት እግል ለሓልፎ እት ንዩቶም ክምሰል ሀለ እንደ ሐበረው፣ መታብዐቶም ወሰዳየት ሰብ መቅደረት ሐርስ እግል ኢትትፈንተዮም ተሐሰበው። መሕበር ተዓውን ሐ ሐሊብ እቅሊም ምግብ ሐሊብ ወፍገሪቱ እግል ለዓቤ ወጠለብ ዐዳጋ እግል ለአትምም ከድም ክምሰል ሀላ መመቅርሐ ሽቅል ለመሕበር አሰይድ አብርሃም ገብረክርስቶስ ሐበረ። መሕበር እትሊ ወክድ እሊ ዝያድ 250 አንፋር ክምሰል ቡ እንደ ሐበረ አሰይድ አብርሃም፣ ክል አምዕል ዲብ መስነዕ ሐሊብ አስመረ መጽእ ለሀላ ሐድ 20,000 ሊትሮ ሐሊብ እግል ልትወሰክ ጅህድ ገብእ ክምሰል ሀላ ሸርሐ። ውዛረት ሐርስ ዲብ መታብዐት ዓፍየት ንዋይ፣ ተእሂል አትጃናስ ንዋይ ሰዳየት ክምሰል ወዴ እግሎም እንደ ሐበረ አሰይድ አብርሃም፣ እለ ህዬ እተይ ቅያስ ወኑዕየት እግል ለዐቤ ዲበ ገብእ ጅህድ ዶር ሰኒ ክምሰል ቡ አፍሀመ። ዲብ ውዛረት ሐርስ በዐል መቅደረት አትጃናስ ወሐኪም ንዋይ አሰይድ መሓሪ ተወልደ እብ ጀህቱ፣ ፍዲት ድድ ሕማማት እብ ዓመት፣ ብሮሴላ ወአናሱ ህዬ እብ ፍንቲት እብ ትሉሉይ ክምሰል ልትሀየብ እንደ ሐበረ፣ ሐረስቶት ዲብ ሕፍዘት ነዳፈት ድዋር እብ ፈዛዐት እግል ልሻርኮ ትፋነ። ሓይሳም ሙተቅብለትነ፣ ለእሉ ቀደምነ እግልኩም አክባር ቀበት ዐድ ለዐለ፣ አዘ ለዲቡ ንትዐዴ አክባር ካርጅ ቱ። ምን አክባር ካርጅ፣ እትሓድ አውሮጳ ወብሪጣንያ። ፈርጎም እግል ለአጭብቦ ለኢቀድረው እትሓድ አውሮጳ ወብሪጣንያ፣ ዐመልየት ፈጊር ብሪጣንያ እበ ከስስ ናይ አርበዕ አምዕል ህድግ ክምሰል አንበተው ትሸርሐ። እሊ እት መዲነት ለንደን ገብእ ለሀለ፣ አስክ ዮም 25 ኦክቶበር ለለአተላሌ ህድግ ውቁላም ሀይአት አተላላይ ናይለ ፍንጌ ክልኤ ለጅሀት እትፋቅያት ትጃረት እግል ልትፈረም ገብእ ለሀለ ጅህድ ዲፕሎማሲ ቱ። ዲበ ሐልፈ ሳምን ለገብአ እለ መስል ህድግ፣ እምበል ፍገሪት ሐቆ ትፈርተከ፣ ርኢስ ውዘራእ ብሪጣንያ ቦሪስ ጆንሰን፣ እምበል እትፋቅየት ትጃረት ምን እትሓድ አውሮጳ እግል ትፍገር እግል ትዳሌ ክምሰል በ ተአመረ። ሸርሕ ርኢስ ውዘራእ ጆንሰን ለትቃወመ እትሓድ አውሮጳ ላኪን፣ አስክ ደንጎበ እግል ልጅሀድ ክምሰልቱ ሻርሕ ሀላ። ፍንጌሆም ክሉቅ ለሀላ ፈርግ ዐቢ፣ ታርፍ እተ ሀለ ክልኦት ወሬሕ ናይ እለ ሰነት እትፋቅያት ትጃረት እግል ትትፈረም ለህለ በክት ጨቢብ ክምሰልቱ ሰብ መቅደረት ለሐብሮ። እብለ ህዬ፣ ብሪጣንያ እምበል እትፋቅየት ትጃረት ምነ እትሓድ እግል ትፍገር ክምሰል ቀድር፣ ለሓለት ምን ቅሩብ ለደሉ ጀህት ለሐብሮ። ብሪጣንያ፣ አስክ ግርበት 2020 ምስል እትሓድ እግል ትጽናሕ ወቅት መትዐደዪ ህዩበ ክምሰል ሀለ ልትአመር። ዐመልየት ፈጊር ብሪጣንያ ጅህድ ብዙሕ ወወክድ ረዪም እግል ትንሰእ ክምሰል ቀድር ልትሀደግ ጻንሕ ቱ። ማሌ 21 ኦክቶበር ናይ ሰነት ተድሪብ ዐስከሪ ለአንበተት ኢራን፣ ጀርቤ ሚሳይል እግል ቲዴ ክምሰል ቀድር ልትሀደግ ሀላ። እትለ አምዒላት ክምሰል ለአተላለ ለትሐበረ ተድሪብ ሚሳይል ጥውር፣ ሕገ ሚሳይል፣ ጣይራት ዓያን ወብዕድ አስለሐት ድሉይ ክምሰል ሀለ ዔማታት አክባር ሸርሐየ። ኢራን፣ እሊ ተድሪብ ዐስከሪ ትወዴ ለህሌት፣ ሐድ 13 ሰነት ቅሩር እተ ለዐለ መነዕ አስለሐት ዲብ ዮም 18 ኦክቶበር ክምሰል አክተመ ረስሚ ሐቆ ሐበረት ቱ። ውዛረት ካርጀት ኢራን፣ ዐደ መቅደረተ ዐስክርየት እግል ተአደቅብ አስለሐት እግል ተአዝበ ወትዛቤ ክምሰልቱ ሸርሐት። ምናተ፣ ለመነዕ እግል ልትመደድ ለዐለነት አምሪካ፣ ዲብ ኢራን መነዕ ትቀርር ጸንሐት ተ። ኢመፋሀመት አምሪከ ወኢራን፣ እብ ፍንቲት ዲበ ሐልፈ ሰነት ዲብ ልትኬለም ክምሰል መጽአ ተቃሪር ለሐብር። እስባንያ ዝያድ ኦሮት ሚልዮን ሐማይም ኮሮና ቫይረስ ለሰጀለው እተ አወለይት ነፈር እትሓድ አውሮጳ ክምሰል ገብአት ተቃሪር ዓፍየት ሐበረ። እብ አሳስለ ተቅሪር፣ ዲበ ዐድ ቅያስ ሐማይም ኮሮና ቫይረስ እብ ፍንቲት ምነ ሐልፈያ ስስ ሳምን እብ ሸፋግ ለልዐ ክምሰል ሀለ ተአመረ። ዲበ ዐድ እተ ሐልፈያ 24 ሰዓት ሐድ 7000 ሐማይም ሐዳይስ ክምሰል ሰጀለው እተ እንደ ሐበረው ለተቃሪር፣ እበ ቫይረስ ለሞተው ህዬ ዝያድ 34000 ክምሰል ባጽሐው አፍሀመው። ሕኩመት እስባንያ ለገሽለት እግል ትራቅብ ዲባ ለትፈናተ መዳይን ናይ እቅትሳድ ወእጅትማዕየት ማኔዕ ዕልንት ምንመ ህሌት፣ ለገሽለት ናቅስ ክምሰል ኢህሌት ተሐበረ። ብዝሓት ድወል አውሮጳ ስዱፍ ለሀላ ካልኣይ ሞጅ ሕማም ኮሮና ቫይረስ ናስአቱ ለጸንሐ ምስዳራት አክፈፎት ማኔዕ እብ ሐዲስ እስብታቱ ክምሰል ህለየ ልትአመር። ዲብ እትሓድ አውሮጳ 7.6 ሚልዮን ነፈር እብ ቫይረስ ለትጸበጠት ህለው፣ ዝያድ 240,000 ህዬ ክምሰል ሞተው ተቃሪር ዓፍየት ለሐብር። እብ ደረጀት ዐለም፣ እበ ቫይረስ ለትጸበጠው አንፋር ሐድ 41.6 ሚልዮን ለሞተው ህዬ ዝያድ 1.1 ሚልዮን ባጽሓም ህለው። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መይኦ።